ፍትሐት ዘወልድ። እግዚእ እግዚኦ ኢየሱስ ክርስቶስ ወልድ ዋሕድ ቃለ እግዚአብሔር አብ ዘበተከ እምኔነ ኵሎ ማእሰረ ኃጣውኢነ በሕማማቲከ ማሕየዊት ወመድኃኒት ዘነፋሕከ ውስተ ገጸ አርዳኢከ ቅዱሳን ወላእካኒከ ንጹሐን ወትቤሎሙ ንሥኡ መንፈሰ ቅዱሰ ለእለ ኀደግሙ ኃጢአት ይትኀደግ ሎሙ ወለእለ ኢኀደግሙ ኃጢአት ኢይትኀደግ ሎሙ። አንተ ኦ እግዚእነ ይእዜኒ ጸጎከ ክህነተ ለላእካኒከ ንጹሐን እለ ይገብሩ ግብረ ክህነት ኵሎ ጊዜ በቤተ ክርስቲያንከ ቅድስት ከመ ይኅድጉ ኃጢአተ በዲበ ምድር ይእስሩ ወይፍትሑ ኵሎ ማእሰረ ዐመፃ። ወይእዜኒ ካዕበ ንስእል ወነኀሥሥ እምነ ኂሩትከ ኦ መፍቀሬ ሰብእ በእንተ እሉ አግብርቲከ ወአእማቲከ አበውየ ወአኀውየ ወአኃትየ ወበእንቲአየኒ አነ ገብርከ ድኩም ወበእንተ እለ አድነኑ አርእስቲሆሙ ቅድመ ምሥዋዒከ ቅዱስ ጺሕ ለነ ፍኖተ ምሕረትከ ብትክ ወምትር ኵሎ ማእሰረ ኃጣውኢነ ለእመ አበስነ ለከ እግዚኦ በአእምሮ አው ዘእንበለ አእምሮ አው በጽልሑት አው በእከየ ልብ አው በገቢር አው በተናግሮ አው በናእሰ ልብ እስመ አንተ ተአምር ድካሞ ለሰብእ ኦ ኄር ወመፍቀሬ እጓለ እመሕያው ወእግዚአ ኵሉ ፍጥረት ጸግወነ ለነ እግዚኦ ስርየተ ኃጣውኢነ ባርከነ ወቀድሰነ ወአግዓዘነ ወአንጽሐነ ወረስየነ ፍቱሓነ ወግዑዛነ ወለኵሎሙ ሕዝብከ ፍትሖሙ። በዝየ ይዝክር ሐዲሳነ ሙታነ። ወምላእ ላዕሌነ ፈሪሆተ ስምከ ወአቁመነ ኀበ ገቢረ ፈቃድከ ቅዱስ ኦ ኄር እስመ አንተ እግዚእነ ወአምላክነ ወመድኃኒነ ኢየሱስ ክርስቶስ ወለከ ንፌኑ ስብሐተ ወክብረ ምስለ አቡከ ኄር ሰማያዊ ወመንፈስ ቅዱስ ማሕየዊ ዘዕሩይ ምስሌከ ይእዜኒ ወዘልፈኒ ወለዓለመ ዓለም አሜን። ወእምዝ ይትመየጥ መንገለ ምሥዋዕ ወይበል። አግብርቲከ እለ ተልእኩ በዛቲ ዕለት ቀሲስ ወዲያቆን ወካህን ቡራኬ ላዕለ ካህናት ወኵሉ ሕዝብ ላዕለ ሕዝብ ወምስኪንትየኒ አነ ገብርከ ላዕለ ርእሱ ይኩኑ ፍቱሓነ ወግዑዛነ ወንጹሓነ እምአፈ ሥሉስ ቅዱስ አብ ወወልድ ወመንፈስ ቅዱስ ወእምአፈ ቤተ ክርስቲያን ቅድስት ጉባኤ እንተ ሐዋርያት ወእምአፈ 15 ነቢያት ወእምአፈ 12 ሐዋርያት ወእምአፈ 72 አርድእት ላእካን ወእምአፈ ነባቤ መለኮት ማርቆስ ወንጌላዊ ሐዋርያ ወሰማዕት ወእምአፈ አብ ክቡር ሊቀ ጳጳስ ቅዱስ ሳዊሮስ ወቅዱስ ዲዮስቆሮስ ወቅዱስ አትናቴዎስ ወቅዱስ ዮሐንስ አፈወርቅ ወቅዱስ ቄርሎስ ወቅዱስ ጎርጎርዮስ ወቅዱስ ባስልዮስ ወእምአፈ 318 ርቱዓነ ሃይማኖት እለ ተጋብኡ በኒቅያ ለአውግዞ አርዮስ ወእምአፈ 150 እለ ተጋብኡ በሀገረ ቁስጥንጥንያ ለአውግዞ መቅዶንዮስ ወእምአፈ 200 እለ ተጋብኡ በኤፌሶን ለአውግዞ ንስጥሮስ ወእምአፈ ክቡር ርእሰ ሊቃነ ጳጳሳት አባ እገሌ ወብፁዕ ጳጳስ አባ እገሌ ወእምአፈ ዚአየኒ ኃጥእ ወነዳይ ወምስኪን ይኩኑ ፍቱሓነ ወግዑዛነ ወእምአፉሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ሐዳስ ምእናም እስመ ቡሩክ ወምሉእ ስብሐተ ስምከ ቅዱስ ኦ ሥሉስ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። በእንተ ቅድሳት ሰላማዊት ሰላመ ናስተበቍዕ ከመ እግዚአብሔር ያስተሳልመነ በሣህለ ዚአሁ ለለ ምዕራፉ አሜን። ኪርያላይሶን እግዚኦ ተሣሃለነ። በእንተ ሃይማኖትነ ናስተበቍዕ ከመ እግዚአብሔር የሀበነ እንቲአሁ ሃይማኖተ በንጹሕ ንዕቀብ። በእንተ ማኅበርነ ናስተበቍዕ ከመ እግዚአብሔር እስከ ፍጻሜነ በኅብረተ መንፈስ ቅዱስ ይዕቀበነ። በእንተ ትዕግሥታተ ነፍሳት ናስተበቍዕ ከመ እግዚአብሔር በኵሉ ምንዳቤነ ፍጻሜ ትዕግሥት ይጸግወነ። በእንተ ነቢያት ቅዱሳን ናስተበቍዕ ከመ እግዚአብሔር ምስሌሆሙ ይኈልቆነ። በእንተ ሐዋርያት ላእካን ናስተበቍዕ ከመ እግዚአብሔር የሀበነ ናሥምር በከመ እሙንቱ አሥመርዎ ወመክፈልቶሙ ይክፍለነ። በእንተ ቅዱሳን ሰማዕታት ናስተበቍዕ ከመ እግዚአብሔር የሀበነ ንፈጽም ኪያሃ ግዕዘ። በእንተ ርእሰ ሊቃነ ጳጳሳት አባ እገሌ ወብፁዕ ሊቀ ጳጳስነ አባ እገሌ ናስተበቍዕ ከመ እግዚአብሔር የሀበነ ኪያሆሙ ለነዋኅ መዋዕል በልቡና ያርትዑ ቃለ ሃይማኖት በንጹሕ ዘእንበለ ነውር እስመ እሙንቱ ቀዋምያኒሃ ለቤተ ክርስቲያን። በእንተ ቀሳውስት ናስተበቍዕ ከመ እግዚአብሔር ኢያሰስል እምኔሆሙ መንፈሰ ክህነት ጻህቀ ወፍርሃተ ዚአሁ እስከ ፍጻሜ ይጸጉ ወጻማሆሙ ይትወከፍ። በእንተ ዲያቆናት ናስተበቍዕ ከመ እግዚአብሔር የሀቦሙ ምርዋጸ ፍጹመ ይጹሩ ወበቅድስና ይቅረቡ ጻማሆሙ ወፍቅሮሙ ይዘክር። ጻማሆሙ ወፍቅሮሙ ይዘከር። በእንተ ንፍቀ ዲያቆናት ወአናጉንስጢስ ወመዘምራን ናስተበቍዕ ከመ እግዚአብሔር የሀቦሙ ጻህቀ ሃይማኖቶሙ ይፈጽሙ። በእንተ መበለታት ወመዓስባት ናስተበቍዕ ከመ እግዚአብሔር ይስማዕ ስእለቶን ወፈድፋደ ጸጋ መንፈስ ቅዱስ ይጸግዎን ውስተ አልባቢሆን ወይትወከፍ ጻማሆን። በእንተ ደናግል ናስተበቍዕ ከመ እግዚአብሔር የሀቦሙ አክሊለ ድንግልና ወይኩኑ ለእግዚአብሔር ውሉደ ወአዋልደ ወይትወከፍ ጻማሆሙ። በእንተ መስተዐግሣን ናስተበቍዕ ከመ እግዚአብሔር የሀቦሙ ዐስቦሙ በትዕግሥት ይንሥኡ። በእንተ ሕዝባውያን ወመሃይምናን ናስተበቍዕ ከመ እግዚአብሔር የሀቦሙ ሃይማኖተ ፍጹመ በንጹሕ ይዕቀቡ። በእንተ ንኡሰ ክርስቲያን ናስተበቍዕ ከመ እግዚአብሔር የሀቦሙ መክፈልተ ሠናየ ወሕፅበተ ዳግም ልደት ለስርየተ ኃጢአት ወበማኅተመ ቅድስት ሥላሴ ይኅትሞሙ። በእንተ ሀገሪትነ ኢትዮጵያ ናስተበቍዕ ከመ እግዚአብሔር ብዙኀ ሰላመ ይጸግዋ በመዋዕሊነ። በእንተ መኳንንት ወእለ በሥልጣናት ናስተበቍዕ ከመ እግዚአብሔር ጥበበ ወፍርሃተ ዚአሁ የሀቦሙ። በእንተ ኵሉ ዓለም ናስተበቍዕ ከመ እግዚአብሔር ያቅድም ሐልዮ ወየሐሊ ለለአሐዱ አሐዱ ጻህቆ ዘይሴኒ ወዘይኄይስ። በእንተ እለ ይነግዱ በባሕር ወበየብስ ናስተበቍዕ ከመ እግዚአብሔር በየማነ ሣህል ይምርሖሙ ወያግብኦሙ ኀበ ማኅደሪሆሙ በዳኅና ወበሰላም። በእንተ ርኁባን ወጽሙኣን ናስተበቍዕ ከመ እግዚአብሔር የሀቦሙ ሲሳዮሙ ዘለለ ዕለቱ። በእንተ ሕዙናን ወትኩዛን ናስተበቍዕ ከመ እግዚአብሔር ይናዝዞሙ ፍጹመ። በእንተ ሙቁሓን ናስተበቍዕ ከመ እግዚአብሔር ይፍትሖሙ እማእሰሪሆሙ። በእንተ ፂውዋን ናስተበቍዕ ከመ እግዚአብሔር ይሚጦሙ በሰላም ውስተ ብሔሮሙ። በእንተ ስዱዳን ናስተበቍዕ ከመ እግዚአብሔር የሀቦሙ ትዕግሥተ ወትምህርተ ሠናየ ወይጸጉ ጻማሆሙ ፍጹመ። በእንተ ሕሙማን ወድውያን ናስተበቍዕ ከመ እግዚአብሔር ፍጡነ ይፈውሶሙ ወይፈኑ ሣህለ ወምሕረተ ላዕሌሆሙ። በእንተ እለ ኖሙ እምቅድስት ቤተ ክርስቲያን ናስተበቍዕ ከመ እግዚአብሔር ይጸግዎሙ መካነ ዕረፍት። በእንተ እለ አበሱ አበዊነ ወአኃዊነ ናስተበቍዕ ከመ እግዚአብሔር ኢይትቀየሞሙ ናህየ ወሳሕተ የሀቦሙ እመዓቱ። በእንተ ዝናማት ናስተበቍዕ ከመ እግዚአብሔር ይፈኑ ዝናመ ኀበ ዘይትፈቀድ መካን። በእንተ ማያተ አፍላግ ናስተበቍዕ ከመ እግዚአብሔር ይምላእ ኪያሆን እስከ መስፈርት ወዐቅም። በእንተ ፍሬ ምድር ናስተበቍዕ ከመ እግዚአብሔር የሀባ ፍሬሃ ለምድር ለዘርእ ወለማዕረር። ወለኵልነ እለ በጸሎት ንስእል ወናስተበቍዕ በመንፈሰ ሰላም ይክድነነ ወይጸግወነ ወያብርህ አዕይንተ አልባቢነ ንቅረብ ወንስአሎ ለእግዚአብሔር ከመ ተሰጢዎ ጸሎተነ ይትወከፍ። ወእምድኅረ ይቤ ዘንተ ይቅጽቦ ኤጲስቆጶስ በእዴሁ ወይበል። ንትነሣእ እንከ በመንፈስ ቅዱስ ከመ ለብይወነ ንልሀቅ በጸጋሁ ወንትመካሕ የሚል አለው በስመ ዚአሁ ወንትሐነጽ ዲበ መሠረተ ነቢያት ወሐዋርያት ንቅረብ ወንስአሎ ለእግዚአብሔር አምላክነ ከመ ተሰጢዎ ጸሎተነ ይትወከፍ። ወእምዝ ይትነሥኡ ሕዝብ ወካህን የአኀዝ ኅጠታተ ዕጣን በእዴሁ ዘየማን ወማዕጠንተ በእዴሁ ዘፀጋም። ወለእመ ሀሎ ሊቀ ጳጳስ አው ጳጳስ አው ኤጲስቆጶስ ይሰድ ኀቤሁ ዕጣነ ወማዕጠንተ ከመ ይባርክ ሎቱ። ወለእመ ኢሀሎ ይባርክ ለሊሁ እንዘ ይዜከር በዘሀሎ ዓመተ ምሕረት ወሠርቀ ሌሊት ወመዓልት።